नमस्कार। आज मैं तैयार कर पणस गोटे पणस टाक काटियाटा हूँ तार असुविधा हम काटी जाने भल हम आम टे फास्ट तेल नवा तेल टे नहीं पनीर मारदा पनीर काटले भल सुविधा। पेपर टा पकई देचे तेल टे लगे हाथ से हल्के छोट छोट खंड खंड कर सब काटिदेवा ता चोपाटा को यहीटा मझीटे भी ठीक आम हलदी पानी पकईदा एबे आमर पणस कठाटा कटा हो गला काटियाटा किसी असुविधा नहीं ये तेल फुल लगे काटिदेले हाथ में तेल लगे काटिदेले किसी असुविधा नहीं काटी भल से काटी होगा आम नहीं सीझेबा आम सीझेबा पणस कटा को आनीदेले हलदी गुंड लुण पकईदे दीटा सीटी मारिया पर्यंत आम रखा खोलिकी देखा खोलिकी देखा सीझी जाइए काढ़ी रख आम तैयारी करवा गोटे मसला फास्ट नवा धनिया जीरा 2 चम्मच लवंग 4-5टा आम ए तार मसलाटा तैयारी करवा दबा रसुण आदा भाजिकी रखीचे जो धनिया जीरा ताकू भी पकईया सुखिला लंका नड़िया पोरा आम दबा तेंतुली रस भी बाटिदेवा आम आलू टाक भाजीदेवा सोरिष तेल तैयारी कले पणस कटा तरकारी सब चेष्टा करें सोरिष तेल करा सोरिष तेल कले सेवटा बहुत भल आम आलू टाक भाजीदेवा आलू पकाउची आप चाहिए आपको खाली भी सेमती खाली पणस कठा भी कर आलू तो भाजी गला काढ़ी
ମସଲାଟାକୁ ଟିକେ ଭାଜି ଆମର ଏବେ ହେଇଗଲା। ଆମେ ତା ଦେହରେ ପକେଇବା ତେଲ, ଟିକେ ଦେବା, ଫୁଟଣ ଟିକେ ପକେଇବା। ଆମେ ତା ଦେହରେ ପକେଇବା ପିଆଜ କାଟିକି ରଖିଥିଲି, ମିଡ଼ିୟମ୍ ସାଇଜ୍ର ପିଆଜ ପିଆଜଟା ଟିକେ ଗୋଲ୍ଡେନ୍ ବ୍ରାଉନ୍ କରିଦେବା। ପିଆଜରେ ବି କଲର୍ ଚେଞ୍ଜ ହେଇଗଲାଣି। ତାଦେହରେ ଟିକେ ପକେଇଦେବା ଟମାଟୋ ଗ୍ରାଇଣ୍ଡିଙ୍ଗ କରି ରଖିଦେବା। ଟମାଟୋ ହେଇଗଲାଣି। ଆମେ ତା ଦେହରେ ଯେଉଁ ମସଲାଟା ରେଡ଼ି କରି ରଖିଥିଲେ ତାକୁ ପକେଇଦେବା। ହଳଦୀ ଗୁଣ୍ଡ ପକେଇଦେବା। ଆମେ ଆ ଦେହରେ ଅଲଗା କିଛି ମସଲା ପକେଇବାନି, କାହିଁକିନା ଆମେ ସବୁଗୁଡ଼ା ବାଟି ଦେଇଛେ ନା। ଧନିଆ, ଜିରା ଟିକେ ସ୍ୱାଦ ଅନୁସାରେ ଲୁଣ ପକେଇଦେବା। ଲୁଣ ଆମେ ଟିକେ ଆଳୁ ସିଝେଇଲା ବେଳେ, ପଣସ ସିଝେଇଲା ବେଳେ ଯେହେତୁ ପକେଇଛେ, ଦେଖିକି ପକେଇବା। ପଛରେ ଦେଖିକି ଯଦି ଦରକାର ହେଲା ପକେଇବା, ନହେଲେ ଏବେ ମସଲାଟା ଆମର ରେଡ଼ି ହେଇଗଲା। ଆମେ ତା ଦେହରେ ପକେଇଦେବା ପଣସ। ଆମେ ଟିକେ ଗୋଳେଇ ଦେଇକି ତାପରେ ତା ଦେହରେ ଆମେ ଦେବା ଟିକେ ପାଣି ଦେବା। ଗରମ ପାଣି ଟିକେ ଦେଲେ ଆହୁରି ଭଲ। ଆପଣ ଯେଉଁ ହିସାବରେ ଗ୍ରେଭି ରଖିବେ ସେଇ ହିସାବରେ ଦେଖିକି ପାଣି ଦେବେ। ଆଉ ଯାହାର ଅଧିକା ଗ୍ରେଭି ଦରକାର ସିଏ ଅଧିକା ପାଣି ଦେବ, ଯାହାର ଟିକେ କମ୍ ସୁଖା ସୁଖା କରିବା ଦରକାର ସେ ଟିକେ ସୁଖା ସୁଖା କରିବ। ଇଏ ସେଇ ପଣସ କଠା ତରକାରୀ, କିନ୍ତୁ ଆମେ ତାକୁ ଟିକେ ଅଲଗା ପ୍ରକାର ଟୁଇଷ୍ଟ ଦେଇକିରି କରିଛେ। କ'ଣ କି ଧର ଟିକେ ନଡ଼ିଆ ପଡ଼ିଛି, ଭୃଷଙ୍ଗ ପତ୍ର ପଡ଼ିଛି, ତେନ୍ତୁଳି ପଡ଼ିଛି, ଟିକେ ଚଟଣି ଟାଇପ୍ର ଫ୍ଲେଭରଟା ଆସେ। ସବୁବେଳେ ତ ଗୋଟେ ପ୍ରକାର ଖାଉଛେ, ଇଏ ଗୋଟେ ନୂଆ ପ୍ରକାର ଖାଆନ୍ତୁ ପଣସ କଠା। ପଣସ କଠାଟା ଆମର ପୁରୁଣା ତରକାରୀ, ତାକୁ ଆମେ ଯେମିତି କରିକିରି ଖାଇପାରିବ ସେମିତି ଭଲ। ପଣସ କଠା ସିଜିନ୍ ଆସିବ, ଘରେ ଗୋଟେ ପଣସ କଠା ତରକାରୀ ହେବନି, ଏଇଟା ତ କେବେ ହେଇପାରିବନି ନା। ଏବେ ଆମେ ଆକୁ ଘୋଡ଼େଇ ଦେବା 5-10 ମିନିଟ୍ ଖଣ୍ଡେ ଘୋଡ଼େଇ ଦେବା। ଆମ ତରକାରୀଟା ପୁରା ରେଡ଼ି ହେଇଗଲା। ତାଦେହରେ ଯେହେତୁ ଖଟା ଅଂଶ ଅଛି, ଆପଣ ଟିକେ ବାଲାନ୍ସ କରିବା ପାଇଁ ଟିକେ ଅଳ୍ପ ଟିକେ ଚିମୁଟାଏ ଚିନି ପକେଇଦେବେ। भरपूर मात्रा देदेवा धनिया। लास्ट धनिया पकेबे, धनिया न पकेले हम बढ़िया भाव हो खाइए आमर खाइया रेडी होगा चटपटा आउ पणस कठा तरकारी। एबे आपको भात सांगे रुटी सांगे परोटा सांगे जो थे खाइबे से भल लगे। बहुत बढ़िया टेस्ट होती बढ़िया बन के देखूँ केमती लगुच कमेंट कर जानवे।